ହ୍ୟାଲୋ, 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 ନମସ୍କାର, ଜୟ ଜଗନ୍ନାଥ। ସକାଳୁ ଚା ଟିକେ ପିଇଦେଲି ଆଉ ବନେଇଥିଲି ମୋର୍ ଲାଗି ଚଣା ଚାଟ୍। ମିକ୍ସଚର୍ ଟିକେ ପକେଇଲି ଯେ କିରି ମତେ ଚଣା ଚାଟ୍ଟା ଭଲ୍ ଲାଗେ, ଏନ୍ତା ଭଲ୍ ନାଇଁ ଲାଗେ। ଆଉ ଏଠି ତାକେ କ୍ଷୀର ସାଙ୍ଗରେ କର୍ଣ୍ଣଫ୍ଲେକ୍ସ ଦେଇଥିଲି ଯେ ଖାଉଛି ଯେ ଖାଉଛି, ଘଣ୍ଟେ ହେଲାଣି ଟିଭିଟା ହାଡ଼େ ପେଣ୍ଡରେଇଥିବା ଯେ ଆଉ ଶୁଣେ ବି ନାଇଁ। ଆଜି ଭାବିଥିଲି ଟିକେ ଜଲ୍ଦି ଗାଧବି, ଆଉ ଦେଖିଲା ବେଳେ କାମନି ନାଇଁ ସରବାର୍। ଆଉ ଏଠି ବନେଇଥିଲି ଭାତ ଆଉ ମିକ୍ସ ଡାଲିରେ ଆଜି ଲାଉ ପକେଇକିରି କରିଥିଲି, ଆଉ ପିଆଜ ଶାଗ ପିଠା ବନେଇଥିଲି। ମୁଇଁ ଚାହେଁ କି ମୋର୍ ଗୁନୁ ଟିକେ ସବୁ ଡାଲି ପରିବା ଖାଉ। ଆଉ ଏଟା ଦେଖୁନ୍ ଗୋଟେ କାର୍ଡବୋର୍ଡଟା, ଏଠି ମୋର୍ ଗୁନୁର ଖେଳନା ରଖୁଥିଲି, ହେଲେ ଏନ୍ତା ସାଧା ଭଲ୍ ନାଇଁ ଲାଗୁଥିଲା। ଫ୍ଲିପକାର୍ଟରୁ ଗୋଟେ ମଗେଇଥିଲି ୱାଲପେପରଟେ, ହେଟା ଆଗେ ଚିପକେଇ ଦେଲି। ଆଉ ଭିତରଟା ଖାଲି ଥିଲା, ହେଠୁ କହିଲି ଆଉ କିରା କରବି। ହେଲେ ସେ ୱାଲପେପର ପଛା ଆଡ଼ୁ ଯେନ୍ ବାହାରିଥିଲା ପେପର ଗା, ସେଇଗାକେ ଫେବିକଲ୍ ମାରିକିରି ଅଠା ଦେଲି ଆଉ ଚିପକେଇ ଦେଲି। ଏ ଭିଡ଼ିଓଟା ପୁରୁଣାଟା ନି କରିକି ରଖିଥିଲି, ହେଲେ ସେୟାର କରି ନାଇଥିଲି ବେଳେ ଭାବିଲି କି ଏଇ ଭିଡ଼ିଓରେ ସେୟାର କରିଦେବି। ଆଉ ବଢ଼ିଆ ଗୋଟେ ସାଧା କାର୍ଡବୋର୍ଡଟା ଏନ୍ତା ତ ରଖିଥିଲେ ଭଲ୍ ନାଇଁ ଲାଗେ, ହେଲେ ୱାଲପେପର ଦେଇଦେଲେ କେତେ ସୁନ୍ଦର ଦିଶଲା ଦେଖୁନ୍। ୟୁଟ୍ୟୁବରୁ ନି ଦେଖିକିରି ଶିଖିଥିଲି। ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗୁଥିବା।